መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ ከፎ ህሌኩም። ክማ ልሙድ ለእግል ዮም ድሉይ ለህለ አክባር እግል ልትቀደም ቱ፣ ከሰልፍ ለዐባይ አርእስ እቡ እግል ነአንብት። እት ግንዳዕ መዳሊት እግል ከረም አውል ገብእ ህለ። እት ግብለት በሐር ቀያሕ ወራታት ዐማር ጀራዲን ፍገሪት ትትረከብ ምን ህሌት። ጽበጥ ደም ጋሽ ባርከ እግል ረሸዶት መባደራት ልትነሰእ። ቀድየት ሊብያ እግል ባልሖት ልትሸቄ ህለ። ገሽለት ኮሮና እት ወራት ፍድይት ሕማም ኒፎ ተእሲር ወዴ ህለ። በርናምጅ ጠወሮት ዩራኒየም ኢራን እብ ዕጹፋት ወሰከት በህለ። ሓይሳም ሙተቅብለትነ መታብዐትኩም ዲብ ንስኤ ተፋሲል አክባር እግል ንእቴ። እት ምዴርየት ግንዳዕ እዳረት ደዋይሕ ዐድ ሹመ ወደማስ እግል ከረም አውል መዳሊት ወዱ ክምሰል ህለው ወኪል ኤሪና ሐበረ። እት እዳረት ደዋይሕ ዐድ ሹመ፣ ሸዐብ እብ ፈሳይል እንደ ትነዘመ ግረህ ብዙሕ ለለአሰቴ ካርብ ለዐለ ሰበት ዐለ፣ እት አስንዮቱ ፍሩር ክም ሀለ ተአመረ። መስኡል እዳረት ደዋይሕ አሰይድ መሐመድ አድም እተ ሀበየ ሐብሬ፣ ለካድም ሸቅየት አክረት ወአሽረዓት ሕፍዘት ማይ ወትርበት ወብዕድ ለሸምል እት ገብእ፣ ሸዐብ እብ መሰባል ሻርክ እቱ ክምሰል ሀለ ወደሐ። ስካን እዳረት ደዋይሕ ደማስ እብ ተረቶም፣ እት ዐድ ዐንገሬ ለተአቴ 8 ኪሎ ሜትር ገበይ ረድምየት ለአሰኑ ህለው። ለከጥ ፍንጡር ለዐለ ዐዶታት እግል ከምከሞት ወአሳስያይ ላቱ ክዳማት እጅትማዕየት እግል ልትወጀድ ምህም ክምሰልቱ ለሐበረ መስኡል እዳረት ደዋይሕ ደማስ አሰይድ ተልከ ሳልሕ፣ እዳረት ደዋይሕ ግንዳዕ ምስል ሸሪከት ብናእ ገደም እንደ ትፋሀመት ለገአት እሎም ሰዳየት ማሺነሪ ሐመደ። እት አቅሊም ግብለት በሐር ቀያሕ ዐማር ሐምሌ እንደ ትደቀበ፣ ጠለብ ሸዐብ እግል ወጀዶት ገብእ ለህለ ጅህድ ፍገሪት ትትረከብ ምኑ ክምሰል ህሌት መስኡል ዐማር ብቅል ሻብ መሐመድ ዐብዱረሕማን ሐበረ። እተ ምዴርየት እት ዐማር ሐምሌ ወፈዋክህ ለከድሞ 210 ሐረስቶት ክምሰል ህለው ለሸርሐ ሻብ መሐመድ፣ ለትገብእ እሎም ሰዳየት አላት፣ ዘርእ ወተእሂል እት አበርከቶት እተዮም ዶር ለአገደ ክምሰል ሀለ ወደሐ። እብ ቅያስ ሑድ ለአንበተ ዐማር ጀራዲን እት ወስዕ ምን መጽአ፣ እተይመ እብ መጆቡ ክምሰል ዘየደ ዲብ ሸሬሕ፣ እትለ ሰነት እለ ሐድ 5500 ኩንታል ለትፈናተ ኑዕ ሐምሌ ክምሰል ረከበ፣ እሊ ህዬ እግል ዝያድ ካድም ለለአትናይት ክምሰልቱ አትአመረ። እሊ እግል ልትደቀብ ለናይ ሰዳየት ወአትናያት ወራታት ዝያድ እግል ልተላለ ክምሰልቱ ለሐበረ ሻብ መሐመድ፣ ሐረስቶትመ ጅህዶም እግል ለአዚዶ አትፋቀደ። ሐረስቶት እብ ተረቶም፣ እግለ ድዋራት ዐማር ሐርስ እግል ልግበእ ኢቀድርኒ ለልብል አፍካር እብ ጅህዶም ወሰዳየት ውዛረት ሐርስ ክምሰል ፈለው ዲብ ሸርሖ፣ ለልትሀየቦም ዘርእ ወጂብ ዝያድ እግል ልትከደም እሉ ትወሰው። እት አቅሊም ጋሽ ባርካ ጽበጥ ባንከት ደም እግል ረሸዶት እብ ምራድ ኖስ መባደራት ልትነሰእ ህለ። እብ አሳስ እሊ፣ አንፋር ፖሊስ ምዴርየት ወምዴርየት ባረንቱ አርበዕ ውክሎት ሐፋዘት ደም ክምሰል ባርዐ ወኪል ኤሪና አፍሀመ። መስኡል መሕበር መትበረዕ ደም እብ ምራድ ኖስ እት አቅሊም ጋሽ ባርከ አሰይድ ገብረመስቀል እምባዬት ዲበ ሐልፈያ ልእከት፣ ምስል መትአሳስ ናይለ መሕበር ለተሄበ መሓደራት ወተውዕያት፣ ፈዛዐት ሙጅተማዕ እት መትበረዕ ደም ወአህምየቱ እንደ ትወቀለ፣ እት መአሰሳት ዓፍየት ልትከለቅ ለዐለ መጋድዕ ደም ክምሰል ረሀ ሸርሐ። ምናተ እሊ ውዳይ ስን እግል ለአታለለ ክምሰል ቡ ዲብ ሸሬሕ፣ መቅደረት መሕበር እግለ ደቀቦት ሙጅተማዕ ሰዳየት እግል ሊዴ ዲብ ለአትፋቅድ፣ እት ለትፈናተ ድዋራት እቅሊም ጋሽ ባርከ ለህለው ሸቀለ ሕኩመት፣ ደራሰ ወሙጅተማዕ እብ ሐሽመት እንደ ትነዘመው እት ሰለስ ወሬሕ ርቱብ መትበረዐት ደም እግል ሊደው በርናምጅ ክምሰል ሀለ አፍሀመ። ሓይሳም ሙተቅብለትነ አስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ሊብያ፣ መትቃወመት ጀህት ሊብያ ክምሰል ክፋል ናይለ እተ ሐልፈ ወርሕ ኦክቶበር እት ጀኔቫ ለትበጽሐት እትፋቅየት አብጠሮት ዘብጥ፣ እግል ምፍጋር ጸሓይ ወምውዳቅ ጸሓይ ናይለ ዐድ እተ ለለአትራክብ አግደ ከጥ ጽርግያ እግል ልትከሰት ልሸቄ ክምሰል ህለ ሙነዘመት ምጅልስ ቅራን አትአመረት። እት መዲነት ሰርት ለመርከዙ ናይ ሕበር ለጅነት ዐስከርየት ክዉናም ለህለው መዓረደት ጀህት ሊብያ፣ እት መጃላት ፈዓልየት ናይለ እትፋቅየት አብጠሮት ዘብጥ ክምሰል ትፈሀመው ለሐበረት ሙነዘመት ምጅልስ ቅራን፣ እግል ክልኢቶም ቅዋት ለራቁብ አቃሊም ለለአትራክብ ኸጥ እግል ልትከሰት አልቃም ዲብ አፍገሮት ወምን ጀብሀት ቅታል ዴሽ ለአፈግሮ ክምሰል ህለው ሸርሐ። እምበል እሊ፣ ክልኢቶም ለጀህት እት ሰዱ እት ጀብሀት በህለት ሻፋም ለህለው ለዐለው ዴሽ ብዕዳት ድወል ወሙርተዝቀት ምን መዳይን ጥራብለስ ወቤንጋዚ እግል ለፍገሮ፣ እስክ ደንጎበ ወርሕ ጃንዋሪ 2021 ምነ ዐድ እብ ከማሎም እግል ልፍገሮ እት መፋሀመት ክምሰል ባጽሓቱ ልትሐበር ለህለ። እሊ ሄራር ሰኒ ሰጅል ክምሰል ሀላ ለልሸረሕ ድግ ሰላም፣ ምስል ለህለ መትአታታይ ቅዋት ካርጅ እግል ኢልትሐምረግ ፈርሀት ክምሰል ህሌት ሙተቅብለት ናይለ ድዋር ለሐብሮም። ገሽለት ቫይረስ ኮሮና እግል ራቀቦት ለትነሰአ ምስዳራት ድቁብ፣ እብ ደረጀት ዐለም ድድ ሕማም ኒፎ ገብእ ለዐላ ፊራሮ ተእሲር ዋዲ እቱ ክምሰል ሀለ ትሸርሐ። ደዓም እብ ደረጀት ዐለም ዕልብ ናይለ እብ ሕማም ኒፎ ለትጸበጠው ዝያድ 870 እልፍ እቱ ክምሰል ዜዳ ለሸርሐ ተቅሪር ውዛረት ዓፍየት፣ እሊ ህዬ እተ ሐልፈ 23 ሰነት ምነ ሰጀለ ለዐበ ክምሰልቱ ልትሐበር። እት ሖል ሌጠ እብ ሕማም ኒፎ ዝያድ 207 እልፍ ነፈር ክምሰል ሞተው ህዬ ልትሸረሕ። ሕማም ኒፎ ዝያድ ኮቪድ 19፣ ኢቦላ ወሰዕለት ዐባይ እብ ሸፋግ ወእብ ቀሊል ምን አዳም እት አዳም ክምሰል ባጽሕ ወብዝሐ ሞት ክምሰል ለአጀሬ ለሐበረው ተቃሪር፣ ሻፍግ ፊራሮ ፍድይት ምን ኢትገብእ፣ እብ ሚልዮናት ለልትዐለቦ አጀኒት እት ብቆት እግል ልትካረው ክምሰል ቀድሮ ለሐዝሮ ህለው። ሕማም ኒፎ እት ልትርኤ እተን በህለ ዲባ ልትርኤ እተን 26 ደውለት እብ ሰበብ ገሽለት ኮቪድ 19 እባ ለለአትካርም ፊራሮ ፍድይት ሕማም ኒፎ ዝያድ 94 ሚልዮን ነፈር እት ብቆት ክምሰል ልትረከቦ ተቃሪር ለአፍህም። ናይ አክር ከበር ኢራን። ኢራን ቅያስ ፈርያት ናይላ አስላሕ ነወዊ እግል ጠወረት ለከድም ዩራንየም፣ ምን ሰነት 2015 ወሐር እብ 12 ዕጹፍ ክምሰል አዘይደቱ ሙራቅቢን ጣቀት ነወውየት ሙነዘመት ምጅልስ ቅራን አትአመረው። እተ ትዘከረት ሰነት፣ እት ፍንጌ ኢራን ወብዝሓት ድወል ዐለም ለትበጽሐት እትፋቅየት፣ ኢራን በራምጅ ነወዊሀ እግል ተንቅስ መቃብሉ ህዬ፣ እተ ቅሩር ለዐለ መኔዕ እግል ልትረፈዕ ለልብል ንቃጥ ልትረከብ ዲቡ። ምናተ፣ ኢራን እበ እትፋቅ ክምሰል ኢትቀየደት ቱ ለመአሰሰት ተሐብር ለህሌት። ፈርያት ዩራንዩም እግል መዓል ስልሚ ለከድም ክምሰልቱ ለሸርሕ ኢራን፣ ላኪን እበ እትፋቅ ትገይስ እት ህሌት፣ እት ረአሰ እብ ትሉሉይ መኔዕ ልትቀረር ክምሰል ሀላ ትትከሐድ። እት ክፍለት ሰነት 2018 ምነ እትፋቅ ለፈግረት አምሪከ፣ እት ረአስ ኢራን እብ ትሉሉይ መኔዕ ክምሰል ቀረረት ተቃሪር ለአፍህም። ለምስዳራት እት ፈዓልየት ናይላ ቀደም ሐምስ ሰነት ለትበጽሐት እትፋቅየት እት ብቆት ካሪሃ ክምሰል ሀለ ኢራን ሸርሕ ጸንሐት ተ። እተ እትፋቅ ለፈርመያ ብዕዳት ድወልመ እት ፈዓልየቱ ከድማ ክምሰል ኢዐለያቱ ኢራን ለትሸኬ። ሐይሰ ሙተቅብለትነ መታብዐትኩም ዲብ ነሐምድ፣ ለእግል አዘ ዱሉይ ለዐለ አክባር ዲብ ልትሀም ሀለ፣ አዜ ተብዕድ በራምጅነ እግል ንሕለፍ ቱ። እብ እንክርየ ደሐን።